ສະຫວັດດີຄັບພີ່ນ້ອງປ້ອງປາຍ ສະຫວັດດີປີໃໝ່ໄທວັນສົງການພີ່ນ້ອງເອີຍ. ສຳລັບຜູ້ທີ່ເດີນທາງກັບພູມລຳເນົາ ກໍຂໍໃຫ້ພີ່ນ້ອງເດີນທາງຮອດບ້ານຮອດຊ່ອງເດີພີ່ນ້ອງເດີ. ເອົາ ມື້ນີ້ບ່າວວຸດບໍ່ມີຫຍັງຫຼາຍ ພາພີ່ນ້ອງເຂົ້າຮົ້ວເຂົ້າສວນຄືເກົ່າ ແຕ່ມື້ນີ້ຊິພາພີ່ນ້ອງມາປ່ຽນບັນຍາກາດຈາກສວນມະລະກໍກັບກະທົກລົກເນາະ ປ່ຽນມາເປັນໝາກກະທັນສາມລົດລະເດີພີ່ນ້ອງເອີຍ. ມື້ນີ້ ໝາກກະທັນທີ່ພີ່ນ້ອງເຫັນນີ້ພີ່ນ້ອງ ຫຼັງຈາກບ່າວວຸດຕັດທຳສາວໄປໄດ້ 1 ເດືອນເຕັມພໍດີພໍດີພີ່ນ້ອງເອີຍ. ເບິ່ງພີ່ນ້ອງເອີຍ ຍອດອົວຊົ່ວນີ້ ພໍຢາກເດັດໄປລວກກິນກັບປົ່ນພີ່ນ້ອງເອີຍ. ນີ້ເປັນຍອດໝາກກະທັນເດີ. ກ່ອນອື່ນຫຼາຍຄົນທີ່ຍັງບໍ່ຮູ້ເນາະພີ່ນ້ອງເນາະ ໝາກກະທັນເປັນພືດທີ່ຕັດທຳສາວຢູ່ທຸກໆປີເດີ. ຕັດເທົ່າໃດກໍບໍ່ເປັນຫຍັງພີ່ນ້ອງເອີຍ ຕັດແລ້ວກໍແຕກຂຶ້ນໃໝ່ຈັ່ງຊີ້ລະ ຢ່າງທີ່ພີ່ນ້ອງເຫັນ. ແຕ່ພີ່ນ້ອງເອີຍ ລະບົບຂອງບ່າວວຸດຕັດແລ້ວກໍຕ້ອງມີການແຕ່ງກິ່ງພີ່ນ້ອງ ເພື່ອຈະຄັດກິ່ງເອົາໄວ້ແຄ່ໜຶ່ງເຖິງສອງກິ່ງເທົ່ານັ້ນພີ່ນ້ອງ. ຖ້າເອົາໄວ້ຫຼາຍ ເພິ່ນຈະລ້ຽງລູກ ລ້ຽງໝາກ ລ້ຽງຜົນຂອງເພິ່ນບໍ່ສົມບູນ ແລ້ວກໍໜ່ວຍນ້ອຍ ລົດຊາດກໍຈະຜິດພ້ຽນກັນໄປເນາະ. ເອົາ ມື້ນີ້ບ່າວວຸດຂໍອະນຸຍາດພາພີ່ນ້ອງມາດູການຄັດກິ່ງເດີພີ່ນ້ອງເອີຍ ວ່າບ່າວວຸດຊິເອົາໄວ້ຈັ່ງໃດແດ່ ບ່າວວຸດຊິຄັດເອົາກິ່ງໃດເນາະ. ນີ້ເປັນພຸດຊາທີ່ແຕກກິ່ງຂຶ້ນມາໄດ້ 10 ກິ່ງພີ່ນ້ອງເອີຍ. ບ່າວວຸດຈະເລືອກເອົາໄວ້ໃຫ້ພີ່ນ້ອງເບິ່ງເລີຍວ່າຊິເລືອກຈັ່ງໃດເດີພີ່ນ້ອງ ເບິ່ງເລີຍ. ທິດທາງພີ່ນ້ອງ ທິດທາງສຳຄັນ ບ່າວວຸດຊິເອົາໄປທາງຕາເວັນຕົກກັບຕາເວັນອອກຢ່າງລະງ່າ. ຖ້າເອົາໄວ້ເໜືອກັບໃຕ້ນີ້ ເພິ່ນຈະຊົນກັນກັບຕົ້ນອື່ນເພື່ອນໆ. ດຽວຊິພາເພື່ອນໆມາເລືອກກິ່ງ. ເຮົາເລືອກກິ່ງ ເຮົາກໍຕ້ອງເລືອກເຜື່ອໄວ້ນຳເດີເພື່ອນໆເດີ. ສຳລັບຜູ້ທີ່ທຳສວນບໍ່ສາມາດກາຣັນຕີໄດ້ເລີຍວ່າກິ່ງທີ່ເຮົາເລືອກນັ້ນ ໂດນໄປອາດຈະຖືກພາຍຸ ຫຼືວ່າມະແລງສັດຕູພືດກັດແທະເລັບ. ເຮົາຕ້ອງມີກິ່ງເຜື່ອໄວ້ກ່ອນພີ່ນ້ອງ. ເອົາ ເຮົາມາເລືອກກັນເລີຍ. ກິ່ງນີ້ບ່າວວຸດຊິເອົາຖິ້ມ ນີ້ ກິ່ງນີ້ກໍບໍ່ເອົາ ຊຶບ ກິ່ງນີ້ກໍບໍ່ເອົາ ຊຶບ ກິ່ງນີ້ກໍບໍ່ເອົາ. ໃຕ້ນີ້ບ່າວວຸດກໍບໍ່ເອົາ ຊຶບ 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 ນີ້ເພື່ອນໆ ບ່າວວຸດຈະເລືອກເອົາໄວ້ສາມສີ່ກິ່ງສາກ່ອນ ຈາກ 10 ກິ່ງ. ບ່າວວຸດຈະເລືອກໄວ້ສ່ຳນີ້ສາກ່ອນ ແລະອີກເດືອນໜ້າບ່າວວຸດຊິມາຄັດເທື່ອສຸດທ້າຍເພື່ອນໆ ເພື່ອຈະເປັນກິ່ງທີ່ຈະເອົາຜົນຜະລິດໃນລະດູການທີ່ຊິຮອດນີ້ເພື່ອນໆ. ຕອນນີ້ເອົາໄວ້ສີ່ກິ່ງ ອີກ 1 ເດືອນຈະຄັດເອົາແຄ່ໜຶ່ງເຖິງສອງກິ່ງພໍ. ຕອນນີ້ໃຫ້ເພິ່ນໄປສູ້ລົມພາຍຸ ໄປສູ້ໜອນມະແລງສາກ່ອນ. ຄລິບນີ້ບໍ່ມີຫຍັງຫຼາຍເພື່ອນໆ ພາພີ່ນ້ອງເຂົ້າຮົ້ວເຂົ້າສວນຄືເກົ່າຫັ້ນລະ. ສຳລັບ FC ທີ່ຕິດຕາມບ່າວວຸດ ບ່າວວຸດກໍຂໍຂອບຄຸນເດີພີ່ນ້ອງເດີ ທີ່ສະໜັບສະໜູນຊັບພອດເນາະ ບໍ່ວ່າຈະເປັນການສົ່ງດາວເພື່ອນໆເອີຍ ສົ່ງກຳລັງໃຈສະຕິກເກີພີ່ນ້ອງ. ສຳລັບບ່າວວຸດບໍ່ມີຫຍັງແທນຄຳຂອບຄຸນພີ່ນ້ອງເອີຍ ໄດ້ແຕ່ນຳສະເໜີສາລະແບບນີ້ໃຫ້ພີ່ນ້ອງເບິ່ງ ສຳລັບຜູ້ທີ່ສົນໃຈ ແລະກໍຮັກໃນການທຳກະເສດເໝືອນກັນກັບບ່າວວຸດເນາະ. ສຳລັບເພື່ອນໆທີ່ກຳລັງສົນໃຈວາງແຜນການກັບມາຢູ່ບ້ານໃນໄລຍະຍາວພີ່ນ້ອງເອີຍ ຢາກມາເບິ່ງສວນກໍໄດ້ເດີພີ່ນ້ອງເດີ ຢາກມາເບິ່ງກິດຈະກຳການວາງແຜນ ການມີພື້ນທີ່ສ່ຳນີ້ຊິຈັດແປງຈັດການຈັ່ງໃດ ບ່າວວຸດອອກແບບໄວ້ໃຫ້ພີ່ນ້ອງເບິ່ງຄ່າວໆແລ້ວ. ພີ່ນ້ອງມາເບິ່ງມາຊົມກໍສາມາດເອົາໄປປະຍຸກປັບໃຊ້ກັບພື້ນທີ່ຂອງເຈົ້າຂອງ ບໍ່ວ່າຈະເປັນການຈັດລະບົບຕົ້ນໄມ້ ຕົ້ນອັນນັ້ນຕົ້ນອັນນີ້ເອົາໄວ້ຈັ່ງໃດພີ່ນ້ອງ. ຫຼາຍຄົນວ່າມີພື້ນທີ່ໜ້ອຍ ເຮົາຊິເຮັດຈັ່ງໃດ? ສ່ວນບ່າວວຸດກະເປັນອີກໜຶ່ງສວນທີ່ຫຼາຍຜູ້ຫຼາຍຄົນເດີນທາງມາຊົມງານຢູ່ເລື້ອຍມາພີ່ນ້ອງເອີຍ. ຄລິບນີ້ບໍ່ເວົ້າຫຼາຍຫຍັງເນາະ ຄລິບໜ້າວ່າກັນໃໝ່ເພື່ອນໆ. ສະຫວັດດີຄັບ.